मनुस्मृति गोटे कथा आस मनुस्मृति धर्म रक्षति रक्षिता जी धर्म को रक्षा करे धर्म ताकू रक्षा करे जी धर्म को रक्षा कर धर्म ताकू रक्षा निश्चय करिवो। या पर भागवत गोटे कथा से प्रहलाद महाराज भगवान का भक्त किंतु तांकर पिता कौन अच्छा असुर ना प्रहलाद महाराज भगवान एभली भाव भक्ति करछन्ति हिरण्यकशिपु देखि ईर्षा करे हिरण्यकशिपुर अत्याचार सही मत से भागवत धर्म को से छाड़ना भक्ति की छाड़ना प्रहलाद निज धर्म को छाड़ी ना से कष्ट को सही से भक्ति आचरण कर पत्नी का ना कौन थी हिरण्यकशिपुर कयाद ये तले तपस्या करछन्ति जे कि कयाद को गर्भ में प्रहलाद थे आउ देवता माने जिते बेले देखिले कयाद को गर्भ में आउ एक असुर अच्छी भाभी कौन कले ताको बंदी कर ले जाउतिले नारद मैंने अटकले कले ना नहीं से होचे भक्त ताको छाड़ दे देवता मैंने ताको छाड़ दे परिक्रमा करके पळै गले तापर नारद मुनि ने कि तांकरी आश्रम रखले कयाद नारद मुनि के आश्रम रे प्रहलाद कौन करछन्ति कथा सुनिछन्ति सेतुरे तांक भक्ति आरंभ होछि तापर हिरण्यकशिपु फेरछन्ति तपस्या घर को तापर नारद मुनि कयाद को आनि कौन करछन्ति तांकरी घर छाड़ दैछन्ति फिर प्रहलाद जन्म होइछन्ति तापर प्रहलाद धीरे धीरे बड़ हेले बड़ हो सारा पर नहीं कि हिरण्यकशिपु कौन कले दु जन शिक्षकों को डाकिले घर कहले आपको पाठ पढ़ा षंड को शिक्षक से माने कौन शिक्षा दिले राजनीति शिक्षा कूटनीति शिक्षा सो कुटिलता शिक्षा देले किंतु प्रहलाद महाराज से ग्रहण कर था बाह्य आकार शुणु था किंतु भितर को सेटा नहीं आचरण कर था से शिक्षक चली गला पर जेते सब सहपाठी थे से माने कौन कर नारद मुनि जहाँ जहाँ शिक्षा देते सेटा शिखु सहपाठी मैंने एक कथा शुणी ये मत सब नारायण विष्णु केशव बोली षंड का आगे गाइले षंड को कहले अरे आम तो शिक्षा दूने ये केमती शिखला कौट तापरे किस दिन पर षंड को लेकिन जाइए प्रहलाद महाराज घर को कार हिरण्यकशिपु को निकट गले हिरण्यकशिपु ये पचारा कहला प्रहलाद कौन भल शिक्षा शिखु मत कहलु उत्तम शिक्षाटा कौन आज पर्यंत गुरुकुल कौन शिखिच सी नवदा भक्तिर कथा कहले कौन कौन श्रवणम कीर्तनम विष्णु स्मरणम पाद सेवनम अर्चनम दाक्ष्यम साक्ष्यम आत्मनिवेदन यदि पुंसा अर्पिता विष्णु भक्ति से नवलक्षणा हिरण्यकशिपु छोट छुआ तो भाभी कौन कर हसीते कहले ये कौन कौचे विष्णु स्मरण कौन कौचे सांगे सांगे षंड को डाकिले कहले ये कौन विष्णु कथा कहला षंड को कहले आम तो ठीक शिक्षा देचु किंतु विष्णु कथा सी केमती कौचे आम मध्य जान कहले महाराज एथर छाड़ू तार किसी ये सब जिन आम भल शिक्षा देव छाड़ दे आउे पुणी द्वितीय थर पुणी आने से कथा से कहले आप वन को जातु ये रही कहीं हंतसंत हो वन जाए हरि आश्रय कर हरि भजन कर से क्रोधित हो कौन कर ठेल दे फोड़ दे दंड देवा आरंभ कले कौन कौन दंड देले प्रथम देले विष
ପ୍ରହ୍ଲାଦ ମାରିବା ପାଇଁ। ତାପରେ ଦେଲେ କ'ଣ, ନିଆଁରେ ଅଗ୍ନିରେ ପକେଇଲେ, ବହୁତ ଉଚ୍ଚ ପର୍ବତରୁ କ'ଣ କଲେ, ଫୋପାଡ଼ି ଦେଲେ। ଏକ ମଦମତ୍ତାଳ ହସ୍ତୀଙ୍କ ପାଦ ତଳେ କ'ଣ କଲେ, ଛାଟିଦେଲେ। ତଥାପି ମୃତ୍ୟୁ ହେଲା ନା। ହିରଣ୍ୟକଶିପୁ କିଛି ଉପାୟ ପାଇପାରିଲେ। ଇଏ କେମିତି ମରିବ, କେମିତି ସବୁବେଳେ ଚିନ୍ତା କରୁଥାଏ। ଯାହାକୁ ରଖିବେ ଅନନ୍ତ, ତୁମେ କ'ଣ କରିପାରିବ? ଭଗବାନ ଯାହାକୁ ରକ୍ଷା କରେ। ପ୍ରହ୍ଲାଦ ମହାରାଜ ଭାଗବତ ଧର୍ମଟା ଆଚରଣ କରୁଛନ୍ତି ନା, ଭଗବାନଙ୍କର କଥା ଆଦେଶ ଅନୁଯାୟୀ ଯିଏ ଚଳିବ ତାକୁ କିଏ କ'ଣ କରିପାରିବ? ଭଗବାନଙ୍କର ଆଜ୍ଞାକୁ ସେ ପାଳନ କରୁଛନ୍ତି, ସେଥିପାଇଁ ସେ ସୁରକ୍ଷିତ। ହିରଣ୍ୟକଶିପ ପାରିଲାନି। ଶେଷରେ ପଚାରିଲା, ତୁ ପ୍ରଭୁ ସବୁଠି ଅଛି ବୋଲି କହୁଛୁ, ସ୍ତମ୍ଭ ଭିତରେ ଅଛନ୍ତି? ସେ କହିଲେ, ହଁ ଅଛନ୍ତି, ସର୍ବତ୍ର ଯତ୍ର ତତ୍ର। ଆପଣଙ୍କ ହୃଦୟରେ ଅଛନ୍ତି, ସେ ଖମ୍ବ ଭିତରେ ଅଛନ୍ତି, ମୋ ହୃଦୟରେ ଅଛନ୍ତି। ସେ କହିଲେ, ସେ କ'ଣ କରିছে, ସେ ଖମ୍ବକୁ ଯାଇ ଜୋରରେ ଆଘାତ କଲେ। ସେଇଠୁ ବାହାରିଲେ ଭଗବାନ ନୃସିଂହଦେବ। ବାହାରିକି ସେଠି କ'ଣ କରିଥିଲେ, ହିରଣ୍ୟକଶିପୁକୁ ବଧ କରିଛନ୍ତି। ତାପରେ ପ୍ରହ୍ଲାଦ ମହାରାଜ କହିଲେ, ପ୍ରହ୍ଲାଦ, ହଁ କିଛି ବର ମାଗ। କ'ଣ କଲେ, କିଛି ବର ମାଗ। ପ୍ରହ୍ଲାଦ ମହାରାଜ କହିଲେ, ମୁଁ ବେପାରୀ ନୁହଁ। ଯେଉଁମାନେ ବିଜନେସ୍ କରୁଛନ୍ତି, କିଛି ଦେଇକିରି କିଛି ଲାଭ ନେବା ପାଇଁ, ମୁଁ ସେଭଳି ଭାବରେ ଆପଣଙ୍କର ସେବା କରିବାକୁ ଇଚ୍ଛା କରୁନି। ମୋତେ କୃପା କରନ୍ତୁ, ମୁଁ ଏଭଳି ଭାବରେ ଫ୍ରି ସେବା କରିବି, ମାନେ ନିଷ୍କାମ ସେବା। ଆପଣଙ୍କ ମୋ ବଦଳରେ କିଛି ଦେବା ନେବା ଯଦି ହେଇଗଲା, ସେଇଟା ତ ବ୍ୟବସାୟର କାମ ହେଇଗଲା। ଅର୍ଥାତ୍ ସେ ଶିକ୍ଷା ଦେଉଛନ୍ତି ନିଷ୍କାମ ଭକ୍ତି କରିବା, କୌଣସି ପ୍ରକାର ପାଇବା ବସ୍ତୁ ପାଇବା ଇଚ୍ଛାରେ କରିବା ନାହିଁ, ନିଷ୍କାମ ଭକ୍ତି। ନୃସିଂହଦେବ ବହୁତ ଖୁସି ହେଇଗଲେ, ପ୍ରସନ୍ନ ହେଇଗଲେ। ତ ଏଠି କହୁଛନ୍ତି, ଏଇ ପ୍ରସଙ୍ଗ ଉପରେ କହୁଛନ୍ତି, ଧର୍ମ ରକ୍ଷତି ରକ୍ଷିତ। ଯିଏ ଭାଗବତ ଧର୍ମ ବା ଭଗବତ ଭକ୍ତିକୁ କେବଳ ଆଚରଣ କରୁଛି, ସେ କୌଣସି ପ୍ରକାର ବିପଦ ଆସିଲେ ମଧ୍ୟ ଭଗବାନ କ'ଣ କରୁଛନ୍ତି, ତାକୁ ରକ୍ଷା କରୁଛନ୍ତି। ଭାଗବତ ଧର୍ମ ଆଚରଣ କଲେ ଏହା ଆମର ଲାଭ ହେବ। ଭାଗବତ ଧର୍ମରେ ଆମକୁ ରକ୍ଷା ମିଳିବ, କାରଣ ସ୍ୱୟଂ ଭଗବାନ ସେଥିରେ ଅଛନ୍ତି। ମନୁସୂତ୍ରରେ କୁହାଯାଏ, ଧର୍ମ ରକ୍ଷନ୍ତି ରକ୍ଷିତା। ତେଣୁକରି ଏଠି ପ୍ରହ୍ଲାଦ ମହାରାଜ କହୁଥିଲେ, ବାଲ୍ୟକାଳରେ ଭଗବତ ଭକ୍ତିର ଅଭ୍ୟାସ କରିବା ଉଚିତ। ପରିସ୍ଥିତି ଯେପରି ହେଉ ଭଗବାନଙ୍କୁ ଛାଡ଼ିବା ନାହିଁ। ପ୍ରହ୍ଲାଦ ମହାରାଜ କହୁଛନ୍ତି, ଯେକୌଣସି ପରିସ୍ଥିତି ଆସୁ, କିନ୍ତୁ ଭଗବାନଙ୍କୁ ଛାଡ଼ିବା ନାହିଁ। ବିପଦ ତ ଆସିବ, ଭକ୍ତିରେ ଅତି ସହଜରେ ହେବ କି? ଭକ୍ତି ସହଜରେ ହେବ ନା। ପ୍ରହ୍ଲାଦ ମହାରାଜ ଭଳି ଅନେକ ସାରା ବିପତ୍ତି ଆସିବ। ଏଇଠି ଭକ୍ତମାନଙ୍କ ଭିତରେ ମେଳରେ ରହିଲେ କ'ଣ ବିପତ୍ତି ଆସୁନି? ଆମର ଏଠି ଅସୁର କିଏ ନାହାନ୍ତି, ହିରଣ୍ୟକଶିପୁ ଭଳି, କିନ୍ତୁ ବିପତ୍ତି ଆସୁଛି ନା ନାହିଁ? ଭକ୍ତ ମେଳରେ ରହିଲେ ମଧ୍ୟ ବିପତ୍ତି ଆସିବ। ଆମେ ସମସ୍ତେ ହରିକୃଷ୍ଣ କରୁଛନ୍ତି, ଭାଗବତ କଥା ଶୁଣୁଛନ୍ତି, ତଥାପି ଭକ୍ତ ଭିତରେ କ'ଣ ହେଉଛି? ସେଇଟା ଆମର କ'ଣ ହେଉଛି? ଟଳମଳ ହେଉଛନ୍ତି। ସେ କହିଦେଲା ହରିନାମ ହେଉନି ଭଲ, ରାତି ସାରା ନିଦ ନାହିଁ, ସେ କାହିଁକି କହିଲେ? ଛୋଟ ଛୋଟ ବିପତ୍ତି ସବୁ ସମୟରେ ଆସିବ। ସେଇ ବିପତ୍ତି ଆସିଲେ କ'ଣ କରିବା? ବିଚଳିତ ନାହିଁ, ହରିଙ୍କର ନାମ ଆହୁରି ଅଧିକାରୁ ଅଧିକା କରିବା, ପରିସ୍ଥିତିରେ ମୁକାବିଲା କରିବା। ଏମିତିରେ ପରିସ୍ଥିତି ଆସିଲେ ଛାଡ଼ିକି ପଳେଇବା। ବିପତ୍ତି ଯୁଆଡ଼େ ଯିବ ବିପତ୍ତି ଅଛି, ଏଇଠି ଛାଡ଼ିକି ଯିବ ଆଉ କେଉଁ ଜାଗା, ସେଇଠି ତ ପୁଣି ସେଇ ଲୋକ ଅଛନ୍ତି ନା, ସେଭଳି ଭକ୍ତ ମିଳିବେ କି ନାହିଁ? ସେଇ କଥା ଶୁଣିବାକୁ ପଡ଼ିବ, ଯିବେ କୁଆଡ଼େ? ତେଣୁ ପ୍ରହ୍ଲାଦ ମହାରାଜ କହୁଛନ୍ତି, ପରିସ୍ଥିତି ଯେପରି ହେଉ
भगवान को छाड़िबा नहीं। हाँ। आउ भगवान ताकर भक्त को निश्चय रक्षा करती। तेणु भक्ति ही जीवन सर्वस्व धर्म बा कर्तव्य अटे। आमर प्रकृत कर्तव्य कौन? भक्ति। प्रकृत धर्म कौन? भक्ति। आउ किसी नहीं। जहाँ भी हम तथाकथित धर्म कर्तव्य शुणिले सेटा प्रकृत धर्म नुह कि कर्तव्य। सनातन धर्म होची प्रभुंकर भक्ति। कृष्ण हरे कृष्ण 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 हरे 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 राम राम राम